ཡ་ཇུ་ཏེ་ནེ་ད་ཡང་ང་དང་མདང་ཙོགས་ལ་གོ་མ་སྐྱབས་འགྲོ་ཏེ་གོ་མ་མཛད། སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་ནི་སྐྱབས་སུ་མཆི། གསུངས་པ་ནང་བཞིན་ཏེ་ནེ་སངས་རྒྱས་ཆོས་དགེ་འདུན་བླ་མ་ཡི་དམ་མཁའ་འགྲོ་ཀུན་སྐྱབས་ཡུལ་དུ་གོ་མ་མཛད་དེ། ཏེ་ནེ་བདག་དང་མཐའ་ཡས་པའི་སེམས་ཅན་ཐམས་ཅད་དུས་འདི་ནས་བཟུང་སྟེ་ཇི་སྲིད་རྫོགས་པའི་སངས་རྒྱས་སི་ཏེ་ནེ་གོ་འཕང་མ་ཐོབ་ཚུག་པ། ཏེ་ནེ་སྐྱབས་གནས་ཁྱེད་རྣམས་ཏེ་ནེ་སྐྱབས་བཅོལ་ལ། ངེད་ཀྱི་སྐྱབས་པར་མཛོད་ཅིག་ཐུགས་རྗེས་གཟིགས་བསམ་སྟེ། འོ་ད་ཏེ་ཙོགས་སི་སྐྱབས་འགྲོ་གོ་མ་མཛད། ཏེ་ནེ་ད་ང་དང་སེམས་བསྐྱེད་དེ་ལ། བདག་གིས་དགེ་སྦྱོར་བགྱིས་པའི་བསོད་ནམས་ཀྱིས། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག་གསུངས་པ་ནང་བཞིན་ཏེ་ནེ་ང་དང་ད་ངའི་རྗེ་བཙུན་མི་ལ་རས་པའི་རྣམ་ཐར་ཉན་པ་ལ་སོགས་པའི་ཏེ་ནེ་དགེ་བའི་རྩ་བ་ཅི་དང་ཅི་ཞིག་བསགས་ཡོད་ན་ཡང་ཏེ་ཀུན་ཏེ་ནེ་སེམས་ཅན་ནི་དོན་དུ་རྫོགས་པའི་སངས་རྒྱས་སི་གོ་འཕང་ཐོབ་ཅེས་སི་ཕི་ཡ་ཡིན་བསམ་སྟེ། འོ་ད་ཏེ་ཙོགས་ཏེ་ནེ་བསམ་པ་ཏེ་བྱང་ཆུབ་མཆོག་ཏུ་འོ་བསྐྱེད་ད་མཛད། བྱང་ཕྱོགས་མུན་པའི་སྨག་རུམ་ན། གངས་ལ་ཉི་མ་ཤར་འདྲ་བོ། ཐོས་པ་དགའ་ཞེས་བྱ་བ་ཡི། སྐྱེས་བུ་དེ་ལ་གསོལ་བ་འདེབས། ད་རྗེ་བཙུན་མི་ལ་རས་པ་ཁོང་ངི་ཏེ་ནེ་བརྩོན་འགྲུས་སྙིང་རུས་ཏེ་ནེ་ཆོས་སི་ཆེད་དུ་དཀའ་སྤྱད། འོ་ད་ཏེ་ནེ་ག་ཟུག་ཞིག་མཛད་དེ་ཡོད་ན་ཏེ་ཙོགས། ཏེ་ནེ་ང་ཞ་ཡང་ཆོས་ཅོས་ཟ་ནེ་ཏེ་ཙོགས་ཐུབ་ཅེས་སི་བྱིན་གྱིས་བརླབ་པར་མཛད་དུ་གསོལ་བསམས་ཏེ་གསོལ་བ་བཏབ་པ་མཛད། ད་ཏེ་ནེ་ང་དང་ད་མདང་རྗེ་བཙུན་མི་ལ་རས་པའི་རྣམ་ཐར་ང་དང་ཞུས་ཁན་ནང་ནེ་ཏེ་ནེ་ང་དང་བློ་སྐྱེད་ལེན་ཅེས་ཏེ་ཙོགས་ཅི་འདུག་ཞུ་ན། ད་རྗེ་བཙུན་མི་ལ་རས་པ་ཁོང་ད་མགྲོན་ཁང་ཞིག་གི་ནང་བཞུགས་སེ་ཡོད་ཟ་ནེ་ཏེ་ནེ་ད་ཏེ་ཀ་ནེ་ཚོང་དཔོན་ཅིག་གི་ཚོགས་པ་ཚོང་པ་བིས་ནེས་མེན་ཅིག་ཏེ་ཁོང་ངི་ད་བསོད་སྙོམས་སློང་བ་མཛད་ཀྱག། བསོད་སྙོམས་སློང་བ་མཛད་པ་ད་ཏེ་ཚོང་དཔོན་ཏེ་སེ་རྗེ་བཙུན་མི་ལ་རས་པ་ཁོང་ངི་བར་ཀྱག། ག་ཟུག་བར་ཀྱག་ཟེར་ན་ད་ཁྱོད་ཅག་རྣལ་འབྱོར་པ་གུན་མི་སི་ནོར་རྐྱང་རྐྱང་སློང་ངིན་ད་ཏེ་ཏེ་སང་ཁྱོད་རང་ཅིག་ནོར་ཞིག་བསགས་ཏེ་ཏེ་ནེ་སོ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 འི་ཁར་ཇི་ཏེ་བཟོས་ཏེ་ད་ན་སྐྱིད་པོ་ཅིག་ཡོང་ཅེས་འདུག་པ་ཟེར་ཏེ་བར་ཀྱག། བར་པ་སང་ཏེ་ནེ་རྗེ་བཙུན་ནི་གསུངས་ཀྱག། ད་དག་ས་ད་ཁྱོད་རང་མ་སྐྱིད་པོའི་ཙོགས་ཤིག་ཚོར་ར་ཡོད་འགྲོ་པ། ཡིན་ན་ཡང་ད་སྐྱེ་བ་ཕྱི་མ་དག་ས་ཁྱོད་རང་ནི་སྐྱིད་པོ་སྒྲུབ་ཁན་ནི་ད་ཅིག་རྒྱུ་ནོར་ལོངས་སྤྱོད་ལ་སོགས་པ་ཏེ་གུན་ད་ཅིག་སྡིག་པ་ཅོས་ཏེ་ང་དང་སྒྲུབ་སྟེ་ནོག་པ། ད་ཏེ་སི་རྣམ་སྨིན་ཏེ་སི་ཏེ་ནེ་སྡུག་པོ་ཡོང་ཅེས་པོ་ཁྱོད་རང་ནི་མ་དྲན་ན་ཡིན་ནོག། འོ་ཏེ་སོང་པ་སང་ང་ངས་ཏེ་སྡུག་པོ་ཡོང་ཅེས་སོང་ཏེ་ནེ་དྲན་པ་སང་ཏེ་ངས་འཇིག་རྟེན་པའི་ཏེ་ནེ་ནོར་ལོངས་སྤྱོད་ཏེ་གུན་སྤངས་ཏེ་ཡིན་གསུངས་འདུག་པ། ད་ཏེ་ཀ་ནེ་ང་དང་བློ་སྐྱེད་ལེན་ཅེས་ཅི་འདུག་ཞུ་ན་ཏེ་ནེ་ང་དང་ད་ཚེ་འདིའི་རྒྱུ་ནོར་ལོངས་སྤྱོད་ཙམ་ཞིག་ཁོ་རང་ཆེན་མོ་ཁོ་རང་འཇིག་རྟེན་ན་ད་ཅིག་ད་དང་དེ་རིང་བཤད་ན་ང་དང་འཛམ་གླིང་ན་ཏེ་ནེ་བིལ་གེ་ཊས་ཟེར་ཙོགས་ད་ཏེ་གུན་རྒྱུ་ཆོག་ཆོག་ན། ད་ཏེ་མ་ཡིན་པ་ད་ང་དང་འཇིག་རྟེན་ཨི་ང་དང་འཛམ་བུ་གླིང་ཙོགས་མ་ཡིན་པ་ད་ལྷ་ཡི་དབང་པོ་བརྒྱ་བྱིན་ཙོགས་སུ་ཏེ་ནེ་ཅིག་རྒྱུ་ཆེན་མོ་ཏེ་ཙོགས་ཤིག་ཡོད་ནའང་མཐར་ང་དང་ཅང་ཕན་ཅེས་མེད་ཀྱག་གསུངས་འདུག་ཀྱག། འོ་ཏེ་ན་ཙོགས་ལ་ཏེ་ནེ་ཅིག་ད་དབང་ཙམ་ཞིག་ཆེན་མོ་ཡོད་འགྲོ་ཅང་ཕན་ཅེས་མེད་ཀྱག། ཙམ་ཞིག་སྐད་གྲགས་ཆེན་མོ་ཞིག་གྱུར་ན་ཕན་ཅེས་མེད་ཀྱག། འོ་ཏེ་སོང་པ་ད་ངོ་མ་ཁོ་རང་ཕན་ཅེས་ཅན་ཏེ་ཏེ་ནེ་ཆོས་ཡིན་པ་སང་ད་ཏེ་སྒྲུབ་དགོས་ས་ནོག་གསུངས་འདུག། ཏེ་མ་གཏོགས་རྒྱུ་ནོར་ལོངས་སྤྱོད་སྒྲུབ་ན་ཡང་འདྲ་ཏེ་ནེ་ཅིག་ད་སྙན་གྲགས་འོ་ད་ཅི་ཞིག་སྒྲུབ་ན་ཡང་ཏེ་གུན་ཚང་མ་ཏེ་ནེ་སྒྲུབ་ཅེས་སི་ཕི་ཡ་སྡིག་པའི་ལས་ཤིག་ཅོ་དགོས། ཏེ་ནེ་སྡིག་པའི་ལས་ཏེ་སི་རྣམ་སྨིན་ནི་ཏེ་ནེ་སྐྱེ་བ་རྟིང་མ་ཏེ་ནེ་སོ་སོ་ འོ་དེ་རྣམ་པར་སྨིན་པའི་དབང་གིས་དེ་ནི་སོ་སོ་སྡུག་བསྔལ་མྱོང་ཅེས་ཅིག་མ་ནི་མེད་པ་སང་། འོ་ད་དེ་ཚོའི་དེ་ནི་ཅིག་རྒྱུ་ནོར་ལོངས་སྤྱོད་ད་དེ་འོ་ནི་ཕན་ཅེས་མེད་ཀྱག་གསུངས་འདུག་བ། ད་དེ་ང་དང་བློ་སྐྱེད་ལེན་དགོས་ཤེས་ཅན་ཅིག་བློ་སྐྱེད་ལེན་ཏེ་དེ་ནི་ཅིག་རྒྱུ་ནོར་དཔལ་འབྱོར་རི་ཕིའ་མི་ཚེ་ཁོ་རང་མ་བུ་ད་དེ་ནི་ཅིག་འོ་ད་ཆོས་ཅོ་ཅེས། འོ་ད་དེ་ཚོ་ཞིག་ང་དང་ཡི་ག་ལ་བློ་སྐྱེད་ལེན་ཅེས་ཅིག་འདུག་བ། དེ་ནི་ད་དེ་སྐོར་དེ་རྒྱས་པ་བཅོས་ཏེ་ཁོང་མགུར་ནང་གསུངས་ཏེ་འདུག་བ། ད་དཔེར་ན་ད་ལྟ་ང་དང་དེ་ནི་ཞིང་ཁང་པ་ལ་སོགས་པ་ཕུན་སུམ་ཚོགས་པ་ཙམ་ཅིག་འཛོམས་ན་ཡང་དེ་ནི་ཤི་ཟ་ནི་བོར་ཏེ་ཆ་ཅེས་ཤིག་མ་ནི་མེད་ཀྱག་དེ་ན་ཙོགས་ལ་དེ་ནི་འོ་དག་ས་ང་དང་དེ་ནི་ཅིག་ཙམ་ཅིག་དབང་ཆ་ཡོད་ཙམ་ཅིག་དེ་ནི་དཔུང་དམག་མི་ལ་སོགས་པ་ཙམ་ཅིག་ང་དང་འོ་དེ་ཚོ་ཡོད་ན་ཡང་དེ་ནི་ཤི་ཟ་ནི་སྐྱབས་མེད་མགོན་མེད་དུ་དེ་ནི་ང་དང་ཆ་དགོས་ས་ནོག་འོ་དེ་ན་ཙོགས་ལ་དེ་ནི་ཅིག་དག་ས་ང་དང་གཉེན་དྲུང་པོ་ལ་སོགས་པ་ཙམ་ཅིག་མང་པོ་ཞིག་ཡོད། ཙམ་ཅིག་རྒྱལ་ལ་ཞིག་ཡོད་ན་ཡང་ཤི་ཟ་ནི་དེ་ཀུན་དང་བྲལ་ཏེ་ཆ་དགོས་ས་ནོག་དེ་ན་ཙོགས་ལ་དེ་ནི་ང་དང་དག་ས་ང་དང་གཡོག་པོ་འཁོར་ད་བུ་ཚ་ཚ་བོ་ནོར་ད་ཙམ་ཅིག་འཛོམས་པོ་ཞིག་ཡོད་ན་ཡང་ཤི་ཟ་ནི་དེ་ཀུན་ཅང་གང་ཁུར་མ་ཐུབ་པ་དེ་ནི་ལག་པ་སྟོང་པ་གཅེར་བུ་འོ་གཅེར་ཉལ་བཅོས་ཏེ་ཆ་དགོས་ས་ནོག་འོ་དེ་ན་ཙོགས་ལ་དེ་ནི་ཅིག་དག་ས་གཟུགས་པོ་ཙམ་ཅིག་ཤུགས་ཡོད་ཙམ་ཅིག་དཔའ་ཡོད་ཙམ་ཅིག་རྩལ་ཡོད་ཙམ་ཅིག་དེ་ཚོ་ཞིག་འཛོམས་ན་ཡང་གཟུགས་པོ་དེ་ནི་ཤི་ཟ་ནི་གཟུགས་པོ་བོ་དེ་ནི་འོ་ཉིས་ལྡབ་སུམ་ལྡབ་བཅོས་ཏེ་དེ་ནི་ཅིག་ཡང་ན་ཆུ་ན་གཡུག་ཅེས་ཡང་ན་མེ་ན་སྲེག་ཅེས་ཡང་ན་ཅིག་འོ་བྱ་རྒོད་དུང་ན་ཟ་ཅེས་བཏང་ཅེས་ཤིག་མ་ནི་འོ་མེད་ཀྱག་འོ་དེ་ན་ཙོགས་ལ་དེ་ནི་ང་དང་ཅིག་དག་ས་དབང་པོ་གསལ་བ་རིག་པ་དྭངས་བ་ཅི་ཞིག་བསམ་བློ་བཏང་ན་བཏང་ཐུབ་པ་དེ་ཚོ་ཞིག་ཡོད་ན་ཡང་དེ་ནི་ཅིག་ཤི་ཟ་ནི་རིག་པ་རང་དབང་མེད་པ་དེ་ཚོ་ཞིག་ཆ་དགོས་ས་ནོག་འོ་ད་དེ་ནི་ཙོགས་ལ་ཡང་ང་དང་དག་ས་ཅིག་ཁར་ཇི་ཟ་ཅེས་འཐུང་ཅེས་ད་ཙམ་ཅིག་ཞིམ་པོ་རིག་ཟ་རྒྱུ་འཐུང་རྒྱུ་ཞིག་ཡོད་ན་ཡང་ཤི་ཟ་ནི་དེ་ནི་ཁ་ལ་ཆུ་ཐིགས་པ་གང་རེ་ཡང་དེ་ནི་ཆ་མ་ཐུབ་པ་དེ་ནི་ང་དང་ཤི་ཆ་ནོག་དེ་སོང་པ་སང་ད་དེ་ཙོགས་སེ་སྐྱོན་དེ་ཀུན་ང་དྲན་པ་སང་དེ་ནི་ངས་དམ་པའི་ལྷ་ཆོས་བཅོས་པིན། འོ་དེ་སོང་པ་སང་འཇིག་རྟེན་ནི་ལོངས་སྤྱོད་དེ་ང་མི་དགོས་གསུངས་ཏེ་འདུག་ཨ། འོ་ད་དེ་ག་ནི་ང་དང་དེ་ནི་མ་བདེ་མོ་གསུངས་འདུག་དེ་སོང་པ་སང་དེ་མཁྱེན་དགོས་ཤེས་ཅིག་འདུག་བསམ། དེ་ཕི་ཡ་ཅིག་ཞུས་བཏང་བཏང་སྤེ། ད་དེ་རིང་དྲི་ཡ་བདེ་མོ་ཞིག་མི་རག་གི། ད་ཡང་དེ་ཡོག་དེ་ནི་ང་དང་ཡང་རྗེ་བཙུན་མི་ལ་རས་པས་ཅི་གསུངས་འདུག་ཞུ་ན། སྙིང་མི་དགའ་ན་རྗེ་ལ་གསོལ་བ་ཐོབ། ཕ་བླ་མའི་བྱིན་རླབས་སེམས་ལ་ཕན་གསུངས་འདུག་ཨ། འོ་ད་དེ་ག་ནི་ང་དང་ད་མཁྱེན་དགོས་ཤེས་ཅན་ཅིག་ཅི་འདུག་ཞུ་ན། ད་ང་དང་ད་ནམ་རྒྱུན་ནས་ད་ཅི་ད་ཉམས་ལེན་བཅོ་ཟ་ནི་ད་ཡིན་ཏེ་ནམ་རྒྱུན་ནས་དེ་ནི་ང་དང་ཅིག་སེམས་མི་དགའ་བ་ད་ལ་སེམས་པ་མི་སྐྱིད་པ་འོ་ད་དེ་ཚོ་ཞིག་ཆ་ཟ་ནི་དེ་ནི་ང་དང་སོ་སོའི་རྩ་བའི་བླ་མ་དེ་གསོལ་བ་སྙིང་ཁོང་རུས་པའི་གཏིང་ནས་བཏབ་ན་དེ་ནི་དེ་བྱིན་རླབས་དེ་ཏན་ཏན་ཁོ་རང་སེམས་ལ་ཕན་ལ་ཅི་འདུག་ཨ། དེ་ནི་དེ་སྙིང་མི་དགའ་བ་སེམས་སྐྱིད་པོ་མེད་མཁན་པོ་ཞི་ཆ་ཅིག་འདི་ཡིན་ནའང་གསུངས་ཏེ་འདུག་ཨ། སྙིང་མི་དགའ་ན་རྗེ་ལ་གསོལ་བ་ཐོབ་གསུངས་ཏེ། ཕ་བླ་མའི་བྱིན་རླབས་སེམས་ལ་ཕན་གསུངས་ཏེ། དེ་གསུངས་པ་སང་དེ་ནི་ཅིག་འོ་དེ་ཚོ་སེམས་མི་སྐྱིད་པ་ཆ་ཟ་ནི་དེ་ནི་རྩ་བའི་བླ་མ་གསོལ་བ་བཏབ་ཅེས་པོ་ཁག་ཆེན་འདུག་འོ་ད་དེ་ག་ནི་ང་དང་བློ་སྐྱེད་དེ་ཚོ་ཞིག་ལེན་ཅེས་ཅིག་འདུག་དེ་ནས་ཡང་དེ་ཡོག་དེ་ནས་ད་དགེ་བཤེས་གཡག་རུ་ཐང་པ་ཁོང་ལ་ད་མགུར་གསུངས་འདུག་ཨ། ཁྱེད་དགེ་བའི་བཤེས་གཉེན་ཆོས་བརྒྱད་མཁན། ནང་རང་རྒྱུད་སེམས་ཉིད་མ་ཐུལ་བས། ཕྱིའི་སེམས་ཅན་དམུ་རྒོད་ག་ལ་ཐུལ་གསུངས་འདུག་ཨ། ད་དེ་ག་ནས་ང་དང་བློ་སྐྱེད་ལེན་ཅི་ཅི་འདུག་ཞུ་ན་དེ་ནི་ང་དང་ད་སོ་སོའི་སེམས་དེ་མ་ཐུལ་ན་དེ་ནི་གཞན་མའི་སེམས་ཐུལ་ཅེས་མ་དཀགས་པོ་འདུག་མ་དཀགས་པོ་ཡིན་ནོག་གསུངས་འདུག་ཨ། དེ་སོང་པ་སང་ད་གོ་མ་ང་དང་སོ་སོའི་ཉམས་ལེན་བཅོས་ཏེ་དེ་ནི་ཅིག་སོ་སོ་བ་དེ་ནི་གཞན་འདུལ་ཐུབ་ཅེས་སི་ཡོན་ཏན་གོ་མ་ལྡན་བཅུག་ཅེས་ཨ་ན། འོ་དེ་ནི་གཞན་འདུལ་ཐུབ་ཅེས་སི་ཡོན་ཏན་པོ་ད་སོ་སོའི་སེམས་པོ་གོ་མ་ཐུལ་བཅུག་ཅེས། སོ་སོའི་སེམས་དེ་ཐུལ་ཏེ་དེ་ནི་གཞན་སེམས་ཅན་ནི་ཁོ་འདུལ་ནས་བསམ་ན་དེ་ནི་ང་དང་ཐུལ་ཐུབ་ཅེས་སི་ཀྱག་དེ་མ་ནི་གོ་མ་སོ་སོའི་སེམས་དེ་མ་འདུལ་ལ་དེ་ནི་གཞན་མ་ཆོས་བཤད་མ་བཤད་བཅོས་ན་ད་དེ་ད་གཟོད་ཁོང་གསུང་ག་ནང་བཞིན་ནང་རང་རྒྱུད་སེམས་ཉིད་མ་ཐུལ་བས། ཕྱི་སེམས་ཅན་དམུ་རྒོད་ག་ལ་ཐུལ་གསུངས་འདུག་ཨ། ཐུལ་ལ་མ་ནོག་གསུངས་འདུག། དེ་སོང་པ་སོ་སོ་ད་གོ་མ་སོ་སོ་ཉམས་ལེན་མཐར་ཕྱིན་པ་ཞིག་ཅོ་དགོས་ཤེས་ཁག་ཅན་ཡིན་གྱི་འདུག། ཡ་ཇུ་དེ་ནི་ད་ང་དང་འོ་དེ་རིང་རྣམ་ཐར་ད་སོ་མ་ཚོགས་ཏེ་རས་པ་ཞི་བ་འོ་དེ་སྐོར་དེ་ང་དང་ཞུ་ཅེས་ཟེར་ནོག། ད་རས་པ་ཞི་བ་འོ་དེ་སྐོར་དེ་རྒྱས་པ་རྒྱས་པ་ཟེར་ན་ད་མང་པོ་བཟོ་ཤེས་ཀྱག་ཡ་ལེ། དེ་ནི་ང་དང་ཚེ་མགྱོགས་ས་རེ་ཁྱེར་བཏང་ན། ད་རྗེ་བཙུན་མི་ལ་རས་པ་ཁོང་དེ་ནི་རྒྱལ་གྱི་ཤྲཱི་ད། ད་རྣམ་ཐར་ནི་ད་རྒྱལ་གྱི་ཤྲཱི་ཟེར་ས་སྐད་ལ་བཞུགས་ཏེ་ཀྱག། ད་དེ་ནི་ཁོང་ལྷོ་ཕྱོགས་སུ་སྒོམ་མ་མཛད་དེ་དེ་ནི་སྟོན་ཁ་དེ་ནི་སྔ་ས་བཏང་ཟ་ནི་ཡང་ད་ཁོང་ལ་བསོད་སྙོམས་ཕེབས་དེ་ནི་ཡུལ་ལ་སྐྱོད་ཀྱག་པ། སྐྱོད་པ་སང་དེ་ནི་དེ་ཟ་ནི་ད་ལྐོག་ཐང་ཟེར་ས་སྐད་ཅིག་ཡིན་ཀྱག་ད། ལྐོག་ཐང་ད་དེ་ཡ་སྟོད་དང་སྨད་མང་པོ་ཡོད་ཀྱག། ལྐོག་ཐང་སྟོད་ཕྱོགས་དེ་ནི་སྐྱོད་ཟ་ནི་དེ་ཁོང་དེ་ཀ་གཟིམས་ཏེ་བཞུགས་ཀྱག། གཟིམས་ཏེ་བཞུགས་པ་དེ་ནི་དེ་ཁོང་གཟིམ་ལམ་མི་ནང་ན་ལམ་ད་གཉིད་ལམ་ཟེར་ན་ལ་གཉིད་ལམ་མི་ནང་ང་དེ་ནི་བུ་མོ་སྔོ་བསངས་མ་ཞིག་སྨིན་མ་དང་སྨ་ར་སེར་ཁྱུག་གེ་བ་ཡོད་མཁན་ཅིག་ཞིག་གིས་དེ་ནི་བུ་ལོ་ཆུང་ཆུང་ད་ལོ་20ལོན་མཁན་ཙོགས་ཤིག་ཁྲིད་དེ། ད་མི་ལ་རས་པ་ཁྱོད་རང་དེ་ནི་སྙིང་ཚལ་པ་བརྒྱད་ཡོད་ཀྱག། དེའི་ནང་ནས་ད་སྙིང་ཚལ་པ་བརྒྱད་དེ་ནང་ནས་གཅིག་དེ་ད་ཁོ་དབང་ཆ་ཡོད་ཀྱག། དེ་སོང་པ་སང་ད་སྙིང་ཚལ་པ་བརྒྱད་དེ་ནང་ནས་སྙིང་ཚལ་པ་གཅིག་དེ་ཁོ་གཏོང་ཟེར་ཏེ་དེ་ནི་འོ་འཇའ་ཡལ་བ་ལྟར་དུ་ཡལ་སོང་བ་དེ་ཚོ་ཞིག་རྨི་ལམ་ན་མཐོང་ཀྱག། དེ་ནི་རྗེ་བཙུན་མི་ལ་རས་པ་ཁོང་གཉིད་སད་ད་ཅིག། དེ་ནི་ཁོང་རང་ཐུགས་དགོངས་ད་ཐུགས་བསམ་ཚོགས་ཐུགས་དགོངས་ལ་ད་བུ་མོ་དེ་མཁའ་འགྲོ་མ་ཞིག་ཡིན་ཅེས་འདུག་ག་ལ། ད་ང་ལ་དེ་ནི་ལས་ཅན་ནི་སློབ་མ་སྐལ་བ་དང་ལྡན་པའི་སློབ་མ་བཟང་པོ་འོ་དེ་ཚོ་སྙིང་དང་འདྲ་བ་དེ་ཚོ་བརྒྱད་ཡོང་ཅེས་འདུག། ད་དེའི་ནང་ནས་སྙིང་དང་འདྲ་བ་བརྒྱད་ཡོད་མཁན་ནང་ནས་ད་སྙིང་དང་འདྲ་གཅིག་དེ་ད་དེ་རིང་དེ་རིང་ཉི་མ་ལ་དེ་ནི་འོ་གང་དེ་ཅི་ར་གང་ལྟར་ཐུག་ཅེས་འདུག། དེ་སོང་པ་སང་ད་དེ་རིང་སུ་ཐུག་ན་ཡང་དེ་ངས་ཏན་ཏན་ན་ངས་ཕན་ཐོགས་ཡིན་དགོངས་ཏེ། དེ་ནི་ལམ་བོང་ཤོད་ཟེར་ས་ད་དེ་ནས་སྐྱོད་ཀྱག། སྐྱོད་ཅིག་ད་ཆུ་མིག་ཞིག་ཡོད་ཚུགས། ད་ཆུ་མིག་ཆེན་པོ་ཙོགས་ཤིག་ཆུ་ཆེན་མོ་ཞིག་ཡོད་ཀྱག་ཧ། འོ་ད་དེ་ག་ཡང་ཁོང་ཙེག་ཞིག་ཁོང་ཡང་གཟིམས་ཏེ་བཞུགས་ཀྱག། གཟིམས་ཏེ་བཞུགས་པ་སང་ཡང་དེ་གཟིམས་ཏེ་བཞུགས་པ་ཅིག་དེ་ནི་དེ་ཟ་ནས་ཡང་ལོ་གཞོན་ནུ་ད་ལོ་20ལོན་མཁན་ཅིག་དེ་ནི་རྟ་ཁ་ཞོན་ཏེ་དེ་ཁ་སླེབས་ཀྱག། སླེབས་པ་སང་དེ་ནི་ཁོས་ཟེར་ཚུགས། ད་རྣལ་འབྱོར་པ་ཁྱོད་རང་གཉིས་ཀ་ཉལ་ཏེ་ཅི་བཅོ་ཨ་ཟེར་ཀྱག། ཟེར་བ་དེ་ནི་རྗེ་བཙུན་ནི་འོ་སྦྱིན་བདག་ཉེ་རང་ག་རུ་སྐྱོད་ར་གསུངས་ཀྱག། དེ་ནི་ཁོས་ང་ནི་ཆུ་དེ་བརྒལ་ཏེ་དེ་ནི་དིང་རི་ཕྱོགས་ཀ་དེ་ནི་ད་ཁོག་ནར་ཟེར་ས་སྐྱ་ཞིག་ཚུགས་པ། འོ་དེ་ག་ཆ་ཟེར་ཀྱག། ཟེར་བ་དེ་ནི་རྗེ་བཙུན་ནི་འོ་ན་ང་རྣལ་འབྱོར་པ་རྒད་པོ་དེ་ནི་རྒད་པོ་སོང་པ་སང་ཆུ་ཐར་ར་མེད་ར། དེ་སོང་པ་སང་ད་སྦྱིན་བདག་ཉེ་རང་རྟ་རྒྱབ་པ་སྐྱོན་ཏེ་དེ་ནི་ང་ཆུ་ཕར་ཁ་ཁྱེར་གསུངས་ཀྱག། སོང་པ་སང་དེ་ནི་དེ་གཞོན་ནུ་དེ་ཟེར། འོ་ང་ནི་དེ་ནི་ཤར་ཕྱོགས་ལ་ལྟད་མོ་ལྟ་ཆ་དེ་སོང་པ་སང་དེ་ཡང་རིང་ས་རག། དེ་ནི་རྒད་པོ་ཁྱོད་རང་ངའི་རྟ་ཡི་དེ་ནི་རྒྱབ་པ་སྐྱོན་ན་ནི་འོ་རྟ་དེ་ནི་ཁོ་ཨ་ཟུག་ཁོ་ད་སྣ་ཆ་ཅི་འདུག་ཟེར་ཚུགས། ད་ཁོ་ཅི་འདྲི་སོང་ད་ལ། དེ་སོང་པ་སང་དེ་ནི་ཁོ་རྗེ་བཙུན་ལ་ད་ཡ་ཏོ་མ་ཅོ་ཁོ་སྔོན་ལ་ཆུ་བརྒལ་ཏེ་སོང་ཀྱག། ཁོ་སྔོན་ལ་ཆུ་བརྒལ་ཏེ་སོང་བ་དེ་ནི་རྗེ་བཙུན་མི་ལ་རས་པ་ཁོང་ངི་མོས་གུས་དེ་ནི་བླ་མའི་རྣལ་འབྱོར་རི་ངང་ལ་རླུང་ཐུན་ཅིག་བཟུང་ང་མཛད་དེ་དེ་ནི་སྐྱོད་པ་སང་དེ་ནི་ཆུ་བ་རྐང་པ་ཀུན་ཆུ་བ་དེ་ནི་ང་ད་ཆུ་ནང་ད་མ་བྱིང་ཟེར་ཤེས་མ་ནི་ཆུ་ནང་ང་ད་མ་ནུབ་པ་ཧ་ལ་ཆུ་ནང་མ་ནུབ་པ་དེ་ནི་ཆུའི་ཁ་ཐོག་ནས་ཤར་རེ་ཕར་ཁ་སྐྱོད་ཀྱག། དེ་ནས་སྐྱོད་པ་སང་དེ་ནས་རྗེ་བཙུན་མི་ལ་རས་པའི་ཕྱི་མིག་ཅིག་ ཟེར་ཅིག་ཁོ་ད་ཅི་སྔོན་ལ་ཆ་ན་ཡང་ད་རུང་ཆུའི་དཀྱིལ་ནས་བཟོ་སྟེ་ཡོང་ཙམ། ཡོངས་པ་སང་དེ་ནི་དེ་གཞོན་ནུ་དེ་ཡང་ལྟས་པ་རྗེ་བཙུན་མི་ལ་རས་པ་ཁོང་ནི་ཆུ་ཡང་དེ་ནི་མ་ནུབ་པ་སྔོན་ལ་ཆ་མཁན་སྔོན་ལ་སྐྱོད་མཁན་ཁོས་མཐོང་ཀྱག། མཐོང་པ་སང་དེ་ཁོའི་བསམ་བློ་ད་ཁོ་རང་ཡིད་མ་ཆེས་དེ་ནི་ང་རང་མིག་འཕྲུལ་ཡིན་ཙམ་མ་ནི། ཡང་ན་ཁོ་ངོ་མ་ཁོ་རང་ཅིག་ཆུ་མ་ནུབ་པ་ཡིན་དེ་ནི་ཅི་ཡིན་དེ་ནི་བསམ་དུ་ཁོ་ཐེ་ཚོམ་ཞིག་ངང་ང་སོང་པ་སང་དེ་ནི་ཁོས་འབོད་དེ་བླ་མ་ཉེ་རང་འོ་དེ་ཀ་ཙེག་ཞིག་བཞུགས་ཙེག་ཞིག་བཞུགས་ཟེར་ཏེ་འབོད་ཀྱག། འབོད་པ་སང་དེ་ནི་ཁོ་ད་ཆུ་ཕར་ཁ་སླེབས་ཏེ་དེ་ནི་རྗེ་བཙུན་མི་ལ་རས་པའི་ཞབས་འོ་ན་ལྟ་ཅིག། དེ་ནི་ཞབས་ལ་ནི་ཆུ་ད་ཐུག་ཙམ་ཞིག་མ་ནི་འོ་ཅང་མེད་ཚུགས། དེ་ནི་དེ་སོང་པ་སང་ཁོ་དད་པ་སྐྱེས་ཏེ། དེ་ནི་ད་བླ་མ་གྲུབ་ཐོབ་ཏུ་བླ་མ་ཉེ་རང་ནི་གྲུབ་ཐོབ་ཞིག་ཡིན་ཅེས་འདུག། དེ་སོང་པ་སང་ངས་ད་ངོ་མ་ཤེས་ས་ལ་ཉེ་རང་གྲུབ་ཐོབ་ཡིན་མཁན་ངོ་མ་ཤེས། དེ་ནི་ངོ་མ་ཤེས་པ་སང་ད་ཅི་ངས་རྟ་མ་བསྐྱོན་ན་དེ་ནི་ང་རང་སྔོན་ལ་ཆ་ཅེས་སུ་དེ་ཡ་དེ་ནི་བཟོད་པ་སལ་བཟོད་པ་སལ་བཟོད་པ་ཞེས་དགོངས་པ་སལ་ཟེར་ཏེ་བཤགས་པ་ཕུལ་ཀྱག། དེ་ནས་བཟོ་སྟེ་རྟ་ནས་བབས་ཏེ་རྗེ་བཙུན་མི་ལ་རས་པ་ཕྱག་བསྐོར་ཞབས་སྤྱི་བོར་བླངས་ཏེ། འོ་དེ་ནས་བླ་མ་མོས་གུས་དྲག་པོ་སྐྱེས་ཏེ་བླ་མ་དེ་ནས་རྗེ་བཙུན་མི་ལ་ཞུས་ཀྱག། དེ་ནས་བླ་མ་ཉེ་རང་ཡུལ་ག་ནས་ཡིན། དེ་ནས་དགོན་པ་ག་རུ་བཞུགས་པ། དེ་ནས་ཉམས་ལེན་ག་ཟུག་ཞིག་མཛད་ད། དེ་ནས་དེ་རིང་སྔ་ཐོག་ག་ནས་སྐྱོད་པིན། དེ་ནས་དེ་རིང་ཕི་ཏོག་ག་རུ་སྐྱོད་ཅེན། ད་རྒྱུ་ས་ནོ་ལོ་རྒྱུས་ཟུན། འོ་རྒྱས་པ་ཅོས་ཏེ་དྲིས་ཚུགས། དྲིས་པ་དེ་ནི་རྗེ་བཙུན་ཁོའི་ཞུས་ལན་དུ་དེ་ནི་མགུར་ཞིག་གསུངས་པ་འདུག་ཀྱག། འོ་ན་ཁྱེའུ་ཆུང་བཞིན་ལེགས་པོ། ཁྱོད་རྟོགས་འདོད་ཅན་དེ་ཚུར་ཉོན་དང་། མི་ང་ངོ་ཁྱོད་ཀྱིས་ཤེས་མ་ཤེས། མི་ང་ངོ་ཁྱོད་ཀྱིས་མ་ཤེས་ན། མི་ང་རང་མི་ལ་རས་པ་ཡིན། ལྟེ་བ་གུང་ཐང་སྨད་དུ་བཅད། སློབ་གཉེར་དབུས་གཙང་མཐིལ་དུ་གྱིས། ཕ་དགེ་སྟོན་རྔོག་མིས་དབུ་མཛད་ནས། རོང་སྟོན་ལྷ་དགའ་ཡན་ཆད་དུ། ལར་དྲིན་ཅན་གྱི་བླ་མ་བཅུ་ཙམ་བཞུགས། ད་དེ་བླ་མ་ཡང་ཟུག་ཟུག་ཞིག་ཡོད་གསུངས་ཏེ་ན། ཆོས་ནི་རྒྱུད་སྡེ་སྔ་འགྱུར་ཞུས། ཁོང་ལྟ་དགོངས་ཀྱི་ཆོས་ལ་མཁྱེན་པ་མཐོ། ཁྱད་པར་ལྷ་རྗེ་གནུབས་ཆུང་ལ། དྲག་སྔགས་གཟའ་གདོང་དམར་ནག་ཞུས། ཁོང་སྒྲུབ་ཕྲིན་གྱི་ཕྱག་བཞེས་མཁས་ན་ཡང་། མི་ཁོ་བོས་སྒྲོ་འདོགས་ཅུང་མ་ཆོད། རྗེ་ནཱ་རོ་དང་མཻ་ཏྲིས་བྱིན་བརླབས་པ། སེམས་ཆོས་ཉིད་མ་དང་ངོ་སྤྲོད་ཅིང་། ལུས་རྟེན་འབྲེལ་གནད་དུ་བསྣུན་པ་ཞིག། ལྷོ་ཆུ་ཤེལ་གྱི་གནས་ལ་བཞུགས་སོ་སྐད། ཕ་ལོ་ཙཱས་སྙན་པ་རྒྱང་ནས་འཁུམས། མཚན་ཐོས་པ་ཙམ་གྱིས་བ་སྤུ་གཡོས། ད་དེ་སྒྲ་སྒྱུར་གྱི་མར་པ་ལོ་ཙཱ་ཁོང་དེ་ཚོ་མཚན་ཐོས་པ་ཙམ་གྱིས་དེ་ཚོ་འོ་བ་སྤུ་གཡོས། དེ་ཚོ་གི་དད་པ་སྐྱེས་གསུངས་འདུག། ལམ་དཀའ་བ་སྤྱད་དེ་སྤྱན་སྔར་ཕྱིན། ཞལ་མཐོང་བའི་མོད་ལ་སྣང་བ་འགྱུར། ཁོང་ཚེ་རབས་ཀྱི་བླ་མ་ཡིན་པར་ངེས། རྗེ་འགྲན་གྱི་དོ་མེད་ལྷོ་བྲག་པ། བཀའ་དྲིན་ཅན་གྱི་རྗེ་བཙུན་ལ། ནོར་ཟང་ཟིང་གི་འབུལ་བ་བདག་ལ་མེད། ལུས་ངག་གི་ཞབས་ཏོག་རྡུལ་དུ་བརླག། རྒྱུད་ཟབ་མོ་དགྱེས་པ་རྡོ་རྗེ་ཐོས། ད་བླ་མ་ཁོང་བསྟེན་ཏེ་དེ་ནི་འབུལ་བ་ཅང་འབུལ་རྒྱུ་མེད་ན་ཡང་ནོར་ཟང་ཟིང་གི་འབུལ་བ་ཅིག་འབུལ་རྒྱུ་མེད་ན་ཡང་ལུས་ངག་གི་ཞབས་ཏོག་ནི་འབུལ་ཕན། འོ་དེ་འབུལ་ཏེ་དེ་ནི་ཅི་ཞུས་པིན་ཟེར་ན། རྒྱུད་ཟབ་མོ་དགྱེས་པ་རྡོ་རྗེ་ཐོས། ཁྱད་པར་ནཱ་རོའི་ཐབས་ལམ་ཞུས། བྱིན་རླབས་ཅན་གྱི་བདེ་མཆོག་ལ། སྨིན་ལམ་དབང་བཞི་རྫོགས་པ་ཐོབ། ཆོས་ཕྱག་རྒྱ་ཆེ་ལ་ངོ་སྤྲོད་གྱིས། དོན་གཉུག་མ་སེམས་ཀྱི་ངོ་བོ་མཐོང་། གཞི་ཆོས་ཉིད་སྤྲོས་དང་བྲལ་བར་རྟོགས། སྤྱིར་སྙན་བརྒྱུད་ཀྱི་ཆུ་བོ་རྣམ་བཞི་ལ། གདམས་ངག་ཆེ་དགུ་ཕུས་བཏུས་ནས། གནད་ཟབ་དགུ་བཅུད་ཀྱི་ཡང་སྙིང་ཕྱུང་། སྒོམ་ནི་རྩ་རླུང་ཐིག་ལེ་སྒོམ། ད་བླ་མའི་སྐུ་མདུན་ནས་འོ་ད་དེ་ཚོ་གི་དེ་ནི་ད་ལྟ་གོང་དུ་གསུངས་པ་ནང་བཞིན་དེ་ནི་ནཱ་རོ་ཆོས་དྲུག་བདེ་མཆོག་འོ་དེ་ལ་སོགས་པ་དེ་ནི་སྙན་བརྒྱུད་དེ་ད་ཆོས་དེ་ཀུན་ཐོབ་གསུངས་འདུག། ད་སྒོམ་ཅེས་ནི་སྒོམ་ནི་རྩ་རླུང་ཐིག་ལེ་སྒོམ། དོན་རླུང་སེམས་གཉིས་ལ་རང་དབང་ཐོབ། ང་དེ་ཕྱིར་ནང་གི་རྣལ་འབྱོར་པ། ནང་འདུ་བ་རྣམ་བཞི་ཡོངས་སུ་འདྲེས། ཕྱི་འབྱུང་བ་ཆུ་ལ་ཉམ་ང་མེད་གསུངས་ཏེ། ད་དེ་ཚོ་གི་རྩ་རླུང་ཐིག་ལེ་དེ་ཀུན་སྒོམ་པ་ཅིག་དེ་ནི་ནང་ངི་ད་འབྱུང་བ་བཞི་ཡ་རང་དབང་ཐོབ་པ་སང་། དེ་ནི་ཅིག་ཕི་ལོག་གི་འབྱུང་བ་ཆུ་ལ་སོགས་པ་དེ་བ་ནི་ང་འཇིགས་དགོས་ཤེས་མེད་གསུངས་འདུག་ཨ། ཕྱི་འབྱུང་བ་ཆུ་ལ་ཉམ་ང་མེད། མི་ཁྱོད་ལ་ཉམས་ས་བྱས་པ་ཙམ། དགོན་པ་རྒྱལ་གྱི་ཤེས་རིག་ཡིན། འདུག་ད་ནང་ལྐོག་ཐང་སྟོན་ན་ཡོང་། དགོང་དོ་ནུབ་མཁའ་འགྲོ་ངེས་པ་མེད། ང་རྣལ་འབྱོར་གྱི་བྱུང་ཚུལ་དེ་ལྟར་གདའ། བུ་ཁྱེའུ་ཆུང་སྐྱིད་དུ་ཅི་བདེར་གཤེགས་གསུངས་ཏེ་དང་། ཨོ། ང་རང་ད་འདུག་ས་ནི་རྒྱལ་གྱི་ཤེས་རིག་ཡིན། དེ་རིང་ནི་ཀོ་ཐང་སྟོད་ན་ཡོངས་པིན། ད་དེ་རིང་ནི་དེ་རིང་ཕི་ཏོག་ག་རུ་ཆ་ཅེས་ནི་ཅང་གང་ཨོ་ཟེར་ཤེས་ཤེས་མི་རྒྱག་ཨོ་ད་ང་རྣལ་འབྱོར་པའི་བྱུང་ཚུལ་དེ་ཚོ་ཞིག་ཡིན་གསུངས་ཏེ་མགུར་གསུངས་པ་སང་། དེ་ནི་ཁོ་དད་པ་ལྷག་པར་སྐྱེས་ཏེ་དེ་ནི་མིག་ནས་མཆི་མ་ཐོན་ཏེ། ད་ཁོ་རང་རྟ་ཞིག་སྐྱོག་པ་དེ་རྟ་དེ་རྗེ་བཙུན་མི་ལ་རས་པ་ཕུལ་ཏེ་དེ་ནི་ཞུ་བ། ཨོ་ཞུ་བ་དེ་ད་ཁོའི་གླུ་བརྒྱུད་དེ་ཕུལ་ཀྱག་ད་གླུ་ག་ཟུག་ཞིག་ཕུལ་ཀྱག་ཟེར་ན། ཡང་སྔར་མ་མཐོང་བའི་གྲུབ་ཐོབ་ཅིག་མི་ལས་འདས་པའི་སྐྱེས་བུ་ཅིག་ཞལ་མཇལ་བར་དཀའ་བའི་སངས་རྒྱས་ཤིག་གསུང་ཐོས་པར་དཀའ་བའི་སྤྲུལ་སྐུ་ཞིག་མཚན་ཡང་དེའུ་ཐོས་དེའུ་མ་ཐོས། ངོ་ཡང་དེའུ་ཤེས་དེའུ་མ་ཤེས། ཕྱག་ཀྱང་དེའུ་བཙལ་དེའུ་མ་བཙལ། སྙུན་ཡང་དེའུ་དྲིས་དེའུ་མ་དྲིས། ལར་གྲི་བོ་འགྱོད་ཀྱང་རེ་འགྱོད་ན། རྗེ་ཐུགས་ཀྱིས་ཁྲེལ་ཏེ་བཟོད་པར་བཞེས། རྟ་འོལ་བ་རླུང་གིས་གཤོག་པ་ད་དེ་ཚུགས་པ་བཤགས་པ་ཕུལ་ཏེ་ཨ་ལ། བཤགས་པ་ད་ཉེ་རང་བཤགས་པ་བཟོད་པར་གསོལ་ཟེར་ཏེ། དེ་ནི་ད་རྟ་ཕུལ་ཏེ་དེ་ནི་ཁོང་ད་ཞུ་བ་བཟོ། རྟ་འོལ་བ་རླུང་གིས་གཤོག་པ་ཅན། མགུལ་དོམ་གཡེར་ཁ་གཟེངས། མགུལ་དོམ་གཡེར་ཁ་གཟེངས་བསྟོད་དེ། ཆོས་རིས་ཅན་གྱི་གཡང་ཞུན་ལ། ད་ཁོ་རྟ་ཡི་མཚན་ཉིད་ཚུགས་བཤད་ལ། རྟ་དེ་ཟུག་ཟུག་ཡོད་མ་བཟང་པོ་མ་རྒྱལ་ལ་ཡོད་ད་ཟུག་ཟུག་ད་ཡོན་ཏན་གྱི་དོན་བཤད་འདི་ཡིན་ད། ཆོས་རིས་ཅན་གྱི་གཡང་ཞུན་ལ། དྲོ་ལ་འཇམ་པའི་རྩི་ལྡན་དང་། བཙུན་པོ་བེ་དཀར་གྱི་སྒ་ཁྲ་གཏད། མདོ་མང་ལྕགས་ཀྱི་བློ་སྣམ་གྱིས། གོང་མེད་འབྲིང་དམར་ཕོ་ལོང་མདུད། གྲོ་ཚེམ་འཕྲུལ་གྱི་སྲབ་མགོ་ལ། སྟག་གཟར་འཛུམ་གྱི་སྨིན་འཁྱུག་ཅན། འབུར་མེ་ལོང་སྐར་ཆེན་ཤེལ་བ་འདྲ། སྲབ་སྐྱོགས་བློན་པོས་ཁ་བསྒྱུར་ཏེ། སྦ་ལྕག་དཀར་པོས་བཀའ་བློན་ཕབ། ཁོང་རྩད་པོ་ཕ་ཞིང་བྱེད་པའི་ཚེ། གྱི་ལིང་གི་མགྱོགས་མདའ་བཙུགས་ཙ་ན། དཀྱུས་དར་ཐོག་ཆོས་ཀྱི་རྟ་ཕོ་ལགས། ངེད་འཇིག་རྟེན་པ་ཡི་ཆེ་རྟགས་ཡིན། ཕ་རྗེ་བཙུན་གྱི་ཆིབས་སུ་འབུལ་ལགས་ཀྱིས། བདག་དྲེད་པོ་ཉལ་བར་མི་གཏོང་འཚལ། ཟེར་ཏེ་ད་རྟ་དེ་ཕུལ་ཏེ་རྟ་དེ་མ་འཇིགས་པོ་ཡིན། ད་ཉེ་རང་ཕུལ་ལ་ཉེ་རང་ཆིབས་རྟ་མཛད་ཟེར་ཕུལ་བ་སང་དེ་ནི། ཨོ་རྗེ་བཙུན་ཁོང་ཡང་རྟ་དེ་མ་བཞེས་ས། ཁྱོད་རང་ཡང་རྟ་དེ་སང་ལྷག་པ་རྟ་ཞིག་ང་རང་ཡོད་གསུངས་ཏེ་ཡང་རྗེ་བཙུན་ནི་མགུར་ཞིག་གསུང་བ་མཛད་ཀྱག་བུ་ཡོན་བདག་ལན་གཅིག་ཚུར་ཉོན་དང་། ང་རྣམ་ཤེས་རླུང་གི་རྟ་ཕོ་ལ། མཉམ་བཞག་ངར་གྱིས་གཟེངས་བསྟོད་དེ། རྗེས་ཐོབ་སྒྱུ་མའི་གཡང་ཞུན་དང་། རང་རིག་གསལ་བའི་སྒ་ཁྲ་གཏད། གཟེར་མིག་པོ་གསུམ་གྱི་བློ་ཡིས་མནན། བློ་གཉིས་མན་ངག་གི་གོང་མས་བཅུག་སྲོག་རྩོལ་རླུང་གི་སྲབ་མགོ་ལ། དུས་སྣ་རྩེ་གསུམ་གྱི་སྨིན་འཁྱུག་ཅན། ནང་ཞི་བ་རྦ་རླབས་ཀྱི་འབུར་མགོ་བཏབ། འཁྲུལ་འཁོར་ལུས་ཀྱི་ཁ་བསྒྱུར་ཏེ། ཉམས་ཆུ་བོ་རྒྱུན་གྱི་ལྕགས་ཀྱིས་བྲབ། རྩ་འོ་མའི་ཐང་ལ་དཀྱུས་ཐོག་ཆོད། དེ་རྣལ་འབྱོར་ང་ཡི་འོག་རྟ་ལགས། བྲོས་ན་འཁོར་བའི་འདམ་ལས་ཐར། བསྙེགས་ན་བྱང་ཆུབ་ཀྱི་སྐམ་སར་སླེབས། མི་ཁྱོད་ཀྱི་འོལ་བ་ང་མི་འདོད། དེ་བས་ཁྱེའུ་ཆུང་རང། དེ་བས་ཁྱེའུ་ཆུང། དེ་བས་ཁྱེའུ་ཆུང་རང་འགྲོ་ས་ཉོ་གསུངས་ཏེ། ད་གང་ལྟར་ད་ཁྱོད་རང་ལྟ་ཟེར་ང་དེ་སང་ལྷག་པ་ལྟ་ཞིག་ཡོད་ད། དེ་ནི་ཁོང་རང་དེ་ནི་རྣམ་ཤེས་རླུང་གི་རྟ་ཕོ་འོ་ད་དེ་ཚོ་ཞིག་དེ་ནི་དེ་ཡང་གཞོན་དེ་ཆ་ན་ནི་དེ་ནི་ཅིག་འོ་འཁོར་བའི་འདམ་ལས་ཐར་ཅེས། དེ་ནི་སངས་རྒྱས་སི་ས་སླེབས་ཅེས་དེ་ཚོ་གི་ང་ལྟ་ཞིག་ཡོད་གསུངས་ཀྱག་དེ་གསུངས་པ་སང་ཁྱོད་ཅག་འཇིག་རྟེན་པའི་ལྟ་དེ་ང་མི་དགོས་གསུངས་ཏེ་མ་བཞེས་ཀྱག་དེ་ནས་ཡང་ཁོའི་བསམ་པ་ལ་ད་རྟ་དེ་མ་བཞེས་ན་ཡང་ཁོང་རང་ཡི་ཞབས་དེ་ཅང་དཔའ་བོ་གོན་ཆེ་དེ་ཟུག་མི་ནུག་ག་ལ་ཞབས་རྗེན་པ་འདུག་དེ་སོང་པ་སང་ད་དཔའ་བོ་དེ་ག་ནས་མགོ་ས་ཡོད་འགྲོ་བསམ་སྟེ་དེ་ནས་འོ་ཁོ་རང་གོན་ཁ་ནས་དེ་དཔའ་བོ་ཕུད་དེ་ད་དཔའ་བོ་ཡང་མ་རྒྱལ་ལ་བཙུགས་པ། ད་རྒྱ་ནག་གི་ཁྱོང་ཁན་དེ་ཟུག་ཡིན་ཁན་མ་ནི་རྒྱ་ལམ་ཟེར་ཏེ། འོ་ད་དེ་ཟུག་གི་དཔའ་བོ་ཞིག་ལ་ཚིག་ད་དེ་ཕུད་དེ་དེ་ནས་ཡང་རྗེ་བཙུན་ལ། ཕུལ་ཏེ་དེ་ནས་ཞུ་བ་ཡང་ཁོའི་གླུ་བརྒྱུད་དེ་ཕུལ་ཀྱག་རྗེ་གྲུབ་ཐོབ་ཀྱི་རྣལ་འབྱོར་རིན་པོ་ཆེ། ཁྱེད་ཡུལ་ལ་ཞེན་པ་མ་མཆིས་པ། རྒྱལ་ཁམས་ཕྱོགས་མེད་འགྲིམ་པ་ལ། མཚོན་ཁ་ན་ཐོགས་པ་ཞེ་སྡང་གིས། གཅོང་རོང་ཚེར་མ་ཞབས་ལ་གཟན། ཞབས་རྗེན་པར་གཤེགས་པ་འོ་བརྒྱལ་བས། རྒྱ་ལྷམ་སྔོ་ཡི་ཉེ་འགྲན་ཅན། རིན་ཐང་ཅན་གྱི་ཟབ་སྐུད་ཀྱིས། སྤྱན་སྔར་མཛེས་པའི་སྐུ་རིས་དང་། ད་དེ་ཀུན་ཡང་དཔའ་བོའི་མཚན་ཉིད། དཔའ་བོ་ག་ཟུག་ག་ཟུག་གྲུབ་པིན་ཟེར་ན་དེ་ནི་སྐུད་པ་ནི་སྐུད་པ་ཡ་ཟུག་ག་ཟུག་ཡིན་ནོག། ད་ཡི་རྒྱན་ཆ་ཡ་ཟུག་ཟུག་བཏགས་ཏེ་ཁོང་མཚན་ཉིད་རེ་རེ་བཞིན་བཤད་འདུག། སྤྱན་སྔར་མཛེས་པའི་སྐུ་རིས་དང་། ར་གན་འབུར་གྱི་གཟེར་མགོ་བཏབ། རྒྱུ་ཁ་ཤ་སྟོད་ཀྱི་གུང་ཐོན་དང་། ཁོ་མ་འབྲོང་གི་སྨད་ཀོ་གཉིས། ད་ཀོ་བ་འོ་ནི་ཟུག་ཟུག་བཏབ་སྟེ་ཀོ་བ་ཚང་མ་བཤད་འདུག། བཟོ་བོ་མཁས་ཀྱིས་མཚམས་སྦྱར་ཏེ། འཕྲུལ་སྲིན་ཐབས་ཅན་གྱི་ལྷམ་སྒྲོག་ལ། སྐད་སེང་མགོ་དང་ཆུ་སྲིན་ཕག་མོ་བསྣོལ། འདི་ཁྱེའུ་ཆུང་ང་ཡི་ཕོ་ཆས་ཡིན། རྗེ་བཙུན་གྱི་ཞབས་ལ་འདི་གསོལ་ལ། མི་བདག་ལ་ཐུགས་རྗེས་བཟུང་དུ་གསོལ། ཞེས་ད་དེ་ཟུག་ཡང་ཞུ་བ་ཕུལ་བ་སང་རྗེ་བཙུན། དེ་ནས་ཡང་རྗེ་བཙུན་ནི་དེ་ཁོང་ཕུལ་ཀ་ནས། དེ་ནས་དཔའ་བོ་དེ་ཡང་མ་བཞེས་ས་ལ། དེ་ནས་ཁོང་གསུངས་ཀྱག། ཁྱོད་རང་དཔའ་བོ་སང་ལྷག་སེ་དཔའ་བོ་ཅིག་ང་ལའང་ཡོད་གསུངས་ཏེ། ཡང་མགུར་ཅིག་གསུངས་པ་མཛད་ཀྱག། བུ་ཁྱེའུ་ཆུང་ཉོན་དང་དད་པ་ཅན། སྤྱིར་ཁམས་གསུམ་འཁོར་བའི་ཕ་ཡུལ་འདིར། གཏི་མུག་གི་མུན་པ་སྨག་རུམ་འཐིབས། འདོད་ཆགས་ཀྱི་ནེའུ་ཐང་འདམ་རྫབ་ཆེ། ཕྲག་དོག་གི་གྲམ་ཐང་ཚེར་མ་རྩུབ། ཞེ་སྡང་གི་ཁྱི་རྒོད་གཟུགས་འགྱིང་ས། ང་རྒྱལ་གྱི་བྲག་རི་མཐོ་ལ་གཟར། ང་ཆུ་བོ་བཞི་ལ་ཕྱིར་བརྒལ་ན། བདེ་ཆེན་གྱི་ཐང་ལ་འགྲོ་ཡང་འཚལ། རྒྱུ་མི་རྟག་སྒྱུ་མའི་ཁ་ཤ་དང་། འཁོར་བ་བློ་ལོག་གི་ཀོ་མཐིལ་གཉིས། ལས་རྒྱུ་འབྲས་ཡིད་ཆེས་ཀྱིས་མཚམས་སྦྱར་ན། ཡུལ་འདོད་ཡོན་སྣ་ཚོགས་ཀྱི་སྔོ་ཕྲན་ལ། རང་སྣང་ཞེན་མེད་ཀྱི་ཟབ་སྐུད་དང་། སྒྲུབ་པ་ཉམས་ལེན་གྱི་རག་འབུར་བརྡབ། སྣ་བཅིངས་པ་གསུམ་གྱི་ཆབ་མ་མནན། དེ་རྣལ་འབྱོར་ང་ཡི་རྒྱ་ལམ་ཡིན། མི་ཁྱོད་ཀྱི་འབུལ་བ་ང་མི་འདོད། ཡོན་བདག་རང་འགྲོ་སའི་ཁྱིམ་དུ་བཞུགས་གསུངས་ཏེ་ད། ཁོང་རང་ད་དཔའ་བོ་ཡོད་ཚུལ་གོ། ད་ཁོང་རང་དཔའ་བོ་དེ་ཟེར་དེ་ནི་ཅི་དཔའ་བོ་དེ་ཁོ་ན། ད་ཁོང་རང་དཔའ་བོ་དེ་གོན་ཏེ་དེ་ནི་ཅིག་ཆ་ན་ནི་བདེ་ཆེན་ནི་ཐང་ལ་སླེབས་ཐུབ་པ། ད་དེ་ཟུག་གི་དཔའ་བོ་ག་ཟུག་ཞིག་ཡོད་ཟེར་ན་དེ་ནི་རྒྱུ་མི་རྟག་སྒྱུ་མའི་ཁ་ཤ། དེ་ནས་འཁོར་བ་ལ་དེ་ནས་ངེས་འབྱུང་ངི་ད་འཁོར་བ་ལ་བློ་ལྡོག་མཁན་འཁོར་བ་ལ་ཞེན་པ་མེད་མཁན་ནི་དེ་ནས་ཀོ་མཐིལ་ཀོ་བ་ཨ་ལ། དེ་ནས་ལས་རྒྱུ་འབྲས་ལ་ཡིད་ཆེས་ཀྱིས་མཚམས་སྦྱར་ནས་དེ་ནས་ཡུལ་ད་འདོད་པའི་ཡོན་ཏན་གཟུགས་སྒྲ་དྲི་རོ་ལ་སོགས་པ་དེ་ཚོགས་སེ་སྣ་ཚོགས་སེ་དེ་ནས་སྔོ་ཕྲན་ལ། རང་སྣང་ཞེན་མེད་དེ་དེ་ནི་སྐུད་པ། སྒྲུབ་པ་ཉམས་ལེན་ནི་རག་འབུར། སྣ་བཅིངས་པ་གསུམ་གྱི་ཆབ་མ། ཆབ་མས་མནན་ཏེ། འོ་ད་དེ་ཟུག་གི་དེ་ནི་སྒྲུབ་མཁན་དེ་དེ་ནི་ང་རྣལ་འབྱོར་པའི་རྒྱ་ལམ་ནི་ང་རྣལ་འབྱོར་པའི་དཔའ་བོ་ཡིན། ཁྱོད་རང་གི་དཔའ་བོ་དེ་ང་མི་དགོས་གསུངས་ཏེ་ཡང་མ་བཞེས་ཀྱག། དེ་ནས་ཡང་ད་ཅི་བུ་ཚ་དེ་ཟེར་ཞུས་ཀྱག། ད་རྗེ་བཙུན་ཉེ་རང་ད་ན་དཔའ་བོ་དེ་མ་བཞེས་ན་ཡང་དེ་ནི་ན་བཟའ་མ་ནི་རས་ཤིག་མ་ནི་ཅང་བསྣམས་རྒྱུ་མི་ནུག་ག་ལ། དེ་སོང་པ་སང་ཉེ་རང་སིལ་མོ་སྐྱོ་ཅེས་འདུག། དེ་སོང་པ་སང་ངས་ད་ཅིག་མལ་གོས་སི་སྐྱེའུ་རྩེ་ཟེར་ཏེ་གསུངས་འདུག་པ། ད་དེ་ག་ཟུག་ཞིག་ཅི་ཞིག་ཕལ་ཆེར་ཅིག་སྐོར་ཚོགས་ཤིག་འདན་མ་ནི། འོ་ད་དེ་ཟུག་གི་དེ་ནི་དེ་ག་ནས་མེད་དེ་ནི་ཤེས་ས་ཙ་ཞུས་ཏེ་ཡང་ཞུ་དོན་འོ་གླུ་ཞིག་ཕུལ་ཀྱག། རྗེ་གྲུབ་ཐོབ་ཀྱི་བླ་མ་རིན་པོ་ཆེ། ཁྱེད་གནས་ལ་བདག་འཛིན་མ་མཆིས་པས། གཟའ་གཏད་མེད་པར་འཁྱམས་པ་དེ། རེས་འགའ་རི་བོའི་རྩེ་ལ་གཤེགས། རེས་འགའ་གྲོང་ཁྱེར་སྲང་དུ་གཟིམ། རས་རྐྱང་གཅིག་ན་བཟའ་མེད་དང་འདྲ། སྐུ་གཅེར་བུར་བཞུགས་པ་གསེར་དེ་མཆིས། བདག་ཁྱེའུ་ཆུང་ལུས་ལ་གྱོན་པ་འདི། རྒྱུ་སྤྲིན་ཆུ་མན་ཏྲི་དམར་ལྗང་ལ། བཟོ་བོ་མཁས་ཀྱི་གྲས་སུ་འདེབས། ད་ཡང་དེ་དག་ས་གོས་དེ་ཕུལ་གོས་ཤིག་ཕུལ་རྒྱག་པ་ད་དེ་སེ་ཡང་མཚན་གྱི་དོན་བཤད་དོ། རྒྱུ་སྤྲིན་ཆུ་མན་ཏྲི་དམར་ལྗང་ལ། བཟོ་བོ་མཁས་ཀྱི་གྲས་སུ་འདེབས། ནང་སྤྲིན་དཀར་ཏེའུ་ནི་ཁུང་ཚང་ཅན། མཐོང་ཁ་ཟ་འོག་ཟོང་འདྲེས་མ། གོང་སྐོར་གཡུ་ཡི་འཕར་སྣོན་ཅན། སྨད་ཆུ་སྲམ་གྱི་ཆ་ག་བརྡབ། གུ་ལིང་དར་གྱི་དཔུང་ཁེབས་ཅན། འདི་གྱོན་ན་ཡང་ལ་དཔའ་བརྗིད་ཆེ། སྐྱི་སེར་རླུང་ལ་ཉམ་ང་མེད། སྤྱིར་ཞག་ལྔ་གྲལ་མའི་ན་བཟའ་ལགས། ཕ་རྗེ་བཙུན་སྐུ་ལ་འདི་གསོལ་ལ། མི་བདག་ལ་བཀའ་དྲིན་སྐྱབས་པར་ཞུ། ཟེར་ཏེ་ཞུ་བ་ཕུལ་ཀྱག། དེ་ནས་ཡང་རྗེ་བཙུན་དེ་ཡང་མ་བཞེས་ས་དེ་ནས་ཁྱོད་རང་དེ་ ད་ཀྱི་ཧུ་ཙི་ཅི་ན་ད་ཀྱི་ཧུ་ཙི་ཟེར་ན་འོ་ད་དེ་སང་ལྷག་ས་ཅིག་ཅིག་ང་རང་ཡོད་གསུངས་ཏེ་ཡང་མགུར་ཞིག་གསུངས་པ་མཛད་ཀྱག། བུ་ཁྱེའུ་ཆུང་ཉོན་དང་ཅི་བདེའོ། སྤྱིར་རིགས་དྲུག་འཁོར་བའི་གྲོང་ཁྱེར་དུ། ལས་ངན་གྱི་རླུང་གིས་དེད་དེ་ནས། ང་རང་དབང་མེད་པའི་རྣམ་ཤེས་འཁོར། སྐྱེ་འཆིའི་བར་དོའི་ཐང་ལ་འཁྱམས། རྨི་ལམ་བར་དོའི་རི་རྩེར་ཕྱིན། སྲིད་པའི་བར་དོའི་སྲང་སྒོར་ཉལ། ང་སྨྱུག་མའི་རྟ་ནི་རྙེད་ཀྱང་འཚལ། རྒྱུ་རྣམ་དག་དཀར་པོའི་སྲིན་ཆུ་ལ། དམ་ཚིག་སྡོམ་པའི་དར་གྱིས་གཡོགས། དྲན་པ་ཤེས་བཞིན་གྱི་བཟོ་བོས་གྲུབ། དབྱིབས་རྣལ་འབྱོར་གསུམ་གྱི་མཐོངས་ཀ་ལ། སྣ་ཧྲིལ་བ་གསུམ་གྱི་འཕར་སྣོན་དང་། འདའ་ཁ་འོད་གསལ་གྱི་དཔུང་ཁེབས་ལ། དག་པ་སྒྱུ་ལུས་ཀྱི་མཚམས་སྦྱར་ནས། བར་དོ་ངོ་སྤྲོད་ཀྱི་ཕྱག་རྒྱ་བཏབ། དེ་རྣལ་འབྱོར་ང་ཡི་སྒྱུ་རྩལ་ཡིན། མི་ཁྱོད་ཀྱི་དམར་འབྱར་ང་མི་འདུག། བུ་ཡོན་བདག་སྐྱིད་དུ་ཅི་བདེར་བཞུགས་གསུངས། ད་དེ་ཡང་མ་བཞེས་ཀྱག། དེ་ནས་ཡང་ཁོང་ཞུས་ཀྱག། ད་ཀྱི་ཧུ་ཙི་དེ་མ་བཞེས་ན་ཡང་དེ་ནས་ད་ན་བཟའ་མ་སྲ་མོ་འདུག་པ། དེ་ནས་ད་ཀྱི་ཧུ་ཙི་ཟེར་ཀྱི་ཧུ་ཙི་ཟེར་ཏེ་ད་དེ་ཟེར་ཅིག་སྟེང་གཡོགས་ཟེར་ཅིག་ཅིག་པོ་ཡང་རས་ཙོགས་ཤིག་ཟེར་ང་ད་གོས་ཙོགས་ཤིག། ད་ཨི་ག་ནས་མེད་དེ་ནས་བཞེས་ས་མཛད་ཟེར་ཏེ་ཡང་ཞུ་བ་ཕུལ་ཀྱག། ཞུ་བ་གླུ་རུ་ཕུལ་ཀྱག། འོ་ན་སྐྱེས་མཆོག་རིན་པོ་ཆེ། དབྱར་ཟླ་གསུམ་དྲོད་ཀྱི་རྒྱལ་པོ་ཤར། བྱ་ཁུ་བྱུག་གསུང་སྙན་སྒྲོག་པའི་དུས། སྐུ་གཅེར་བུར་བཞུགས་ཀྱང་ཅང་མི་ཟེར། དགུན་ཟླ་གསུམ་ས་གཞིའི་དབུགས་དང་བྲལ། ན་བཟའ་རས་རྐྱང་དར་བས་སྲབ། ལོ་སར་ལྷགས་པ་ཟླ་བས་ཚ། ཕ་རྗེ་བཙུན་འོ་བརྒྱལ་གསེར་དེ་ཆེ། དམར་ལྗང་ཀྱི་ཧུ་ཙི་སྟེང་གཡོགས་འདི། རྒྱུ་ཆུ་རིས་ཅན་གྱི་རས་དཀར་ལ། མོན་དར་སྨུག་པའི་ཕྱག་རྒྱ་བཏབ། མཐོངས་ཀ་ཟབ་ཅན་གྱི་གོང་གནོན་ལ། མཛེས་དར་ཚོན་སྣ་ལྔའི་ཧྲུལ་མ་གཏུམ། གོང་རས་སེན་ཐབ་རྡོ་ལུང་རིས། ཁྱེའུ་ཆུང་ང་ཡི་ཆས་གོས་ཡིན། རྗེ་རས་པའི་ན་བཟའ་འབུལ་ལགས་ཀྱིས། མི་བདག་ལ་ཐུགས་རྗེས་བཟུང་དུ་གསོལ། ཟེར་ཏེ་ཡང་དེར་གོས་དེ་ཕུལ་བ་སང་དེ་ནས་རྗེ་བཙུན་ཡང་དེ་ཡང་མ་བཞེས་ས། ཁྱོད་རང་དེ་སང་ལྷག་པའི་དེ་ནི་གོས་ཤིག་ང་རང་ཡོད་གསུངས་ཏེ་ཡང་མགུར་ཞིག་གསུང་བ་མཛད་ཀྱག། ཁྱོད་མ་དྲིན་ཅན་དེ་ཚུར་ཉོན་དང་། ང་མ་རིག་འཁྲུལ་པས་ཁྲིད་ཁྲིད་ནས། མ་མཐོང་འཇིགས་པའི་གཡང་སར་ཕྱིན། ཉོན་མོངས་ཀྱི་རླུང་དམར་ཚ་གྲང་ཆེ། ལས་ངན་གྱི་རྣམ་སྨིན་ཆར་བཞིན་འབབ། ད་ཐར་པའི་གྲོང་དུ་འགྲོ་ཡང་འཚལ། རྒྱུ་ཨ་ཤ་གཏུམ་མོའི་རས་དཀར་ལ། རྩ་འཁོར་ལོ་བཞི་ཡི་མཐོངས་ཀ་ཅན། ནང་རླུང་སེམས་ཁ་སྦྱོར་ཕྱག་རྒྱ་བཏབ། དྲོད་ཐིག་ལེ་འབར་འཛག་གི་ཟ་འོག་ལ། ཉམས་བདེ་སྟོང་ཟུང་འཇུག་གི་ཧྲུལ་མ་གཏུམ། དེ་ལྷན་ཅིག་སྐྱེས་པ་གཏུམ་མོའི་གོས། ནང་གཏུམ་མོའི་གོས་ལ་དབྱར་དགུན་མེད། ཕྱི་ལྟར་ལྷོ་བལ་གྱི་རས་གོས་ཟེར། རས་གོས་རྐྱང་གཅིག་ཡང་ཞིང་བདེ། རས་གོས་རྐྱང་གཅིག་ཡང་ཞིང་བདེ། མི་ཁྱོད་ཀྱི་ཆས་སུ་ང་མི་འདོད། དེ་བས་ཡོན་བདག་རང་ཁྱིམ་དུ་བཞུགས་གསུངས་ཏེ། ད་གང་ལྟར་ཁྱོད་རང་ཡང་དེ་ནི་གོས་ཟེར་དང་ལྷག་ས་ང་དེ་ནི་ནང་ང་གཏུམ་མོའི་གོས་ཕི་ལོག་ག་དེ་ནི་ནེ་པ་ལི་གོས་རས་གོས་རྐྱང་པ་དེ་ཚོ་ཞིག་ཡོད། འོ་ད་དེ་ན་ང་རང་དེ་ནི་ཡང་མོ་རག་བདེ་མོ་རག། ཁྱོད་རང་གོས་དེ་ང་མི་དགོས་གསུངས་ཀྱག། དེ་མ་བཞེས་པ་ཙང་ད་ཡང་དེའི་བུ་ཚ་དེ་ཚོ་ཞུས་ཀྱག། ད་རྗེ་བཙུན་ཉེ་རང་ན་བཟའ་མ་བཞེས་ན་ཡང་ད་ཉེ་རང་དེ་ནས་ད་ཆོས་ཉམས་ལེན་བཅོས་ཏེ་ཡུན་རིང་པོ་སྒྲུབ་པ་ཉམས་ལེན་མཛད་དེ་བཞུགས་པ་སང་དེ་ནས་སྐུ་ཁམས་ངོ་ཚིག་ཅི་ཟེར་ད་གཞན་པ་ཙོགས་སོང་སྟེ་ཅི་ཟེར་སོང་བ་སང་ད་ང་རང་ཡང་བྱང་ཐུབ་འདི་ཉེ་རང་ཕུལ་ལ་དེ་ཉེ་རང་ཡི་ད་ཀྲུམ་ཞིག་ཏུ་གྱུར་ཏེ་སྐུ་ཁམས་གསོ་བ་མཛད་ཟེར་ཏེ་དེ་ནས་ད་ཡང་ཞུ་བ་ཞིག་ཕུལ་ཀྱག། ད་ཕལ་ཆེར་ཡི་ཏི་བི་འདི་མ་ནི་ཏི་བི་ཡིན་ཅེས་ཐོག་འདུག་ག་ན་ཁོ་རང་གོན་མཁན་ཏི་བི་དེ་ཕུལ་ཏེ། ཡང་ཁོའི་གླུ་ཞིག་ཕུལ་ཀྱག། འོ་ན་སྐྱེས་མཆོག་རྣལ་འབྱོར་པ། ཁྱེད་འཁོར་བའི་ཆོས་ལ་སྐྱོ་བ་སྐྱེས། ལམ་སྐྱེ་འཆི་གཉིས་ལས་གྲོལ་འདོད་པས། རྩེ་གཅིག་སྒྲུབ་པ་མཛད་དགོངས་ཏེ། དཀའ་བ་ཉམས་སུ་བླངས་ལགས་ན། སྐུ་འོ་བརྒྱལ་གསེར་མ་སྐྱེས་ཏེ་མཆི། མི་བདག་གི་མགོ་ལ་གྱོན་པ་འདི། བྱང་ཐོད་རྒྱ་གར་ཟིལ་པ་ཅན། ཡ་མཚན་རིན་ཆེན་ལྕགས་དཀར་ལ། འཕྲུལ་མགར་མཁས་ཀྱི་བཟོ་ལག་གིས། འབུར་སྲིན་ཐབས་དང་ཆུ་སྲིན་མཆིལ་མ་ནང་། ལྡེམ་བྱ་རྒྱལ་རྒོད་པོའི་ཁྲོ་རྡོ་བཙུགས། བཙུན་མོ་བཤེས་སྤྲིང་གི་མགུལ་ཆིངས་ཀྱིས། འདི་སྦྱར་ན་ཆེ་གེ་གཡག་ཅིག་རིག། ད་ངས་ཏི་བི་དེ་ཉོ་ན་ནི་དེ་ནི་གཡག་ཆེན་མོ་ཞིག་རི་ཆེ་སོད་ཞུས་ཏོ། རིན་ཆེན་ཡིན་མཁན་ནི་ད་ཁོ་ཆ་དེ་ན། འདི་སྦྱར་ན་ཆེ་གེ་གཡག་ཅིག་རིག། སྤྲུལ་སྐུ་ཁྱེད་ལ་འབུལ་ལགས་ཀྱིས། བཅུད་ཕྲ་བའི་ཁྲོམ་སུ་བསྒྱུར་མཛོད་ལ། ཕ་རྗེ་བཙུན་སྐུ་ཁམས་གསོ་བར་ཞུ། བདག་དབྱར་དགུན་ཕྱག་ཕྱིར་འབྲང་བར་ཞུ་ཟེར་ཏེ་ཞུ་བ་ཕུལ་ཀྱག། རྗེ་བཙུན་དེ་ཡང་མ་བཞེས་ས་ཁོའི་ཞུས་ལན་དུ་ཡང་མགུར་ཞིག་གསུངས་ཟེར་ཀྱག། བུ་ཁྱེའུ་ཆུང་ཉོན་དང་མིག་མ་འཁྲུལ། ང་ནཱ་རོ་པཎ་ཆེན་གྱི་བུ་རྒྱུད་འདི། ལམ་རྟེན་འབྲེལ་ཡིན་ན་ལ་མངའ་བརྙེས་ཤིང་། ཐབས་ཟབ་མོ་སྒོམ་པ་མཐར་ཕྱིན་པས། ནང་འབྱུང་བ་རླུང་ལ་ང་མི་འཇིགས། ད་ཁོ་ཕུལ་ཅི་ད་རླུང་དེ་ཟེར་ཏེ་ཉེ་རང་ད་སེར་མོ་ཆ་ཅེས་འདུག་ཟེར་ཏེ་ཕུལ་ཏེ་འཇིགས་ད་དེ་སོང་པ་སང་ད་ཁོ་ནང་འབྱུང་བ་རླུང་ལ་ང་མི་འཇིགས། བཅུད་ཕྲ་བའི་ཤ་ལ་རག་ལས་མེད། གྲང་རླུང་ཇི་ལྟར་རྒྱས་རྒྱས་མཛོད། མི་ང་ཡི་སྤྱི་གཟུགས་ཅོད་པན་ན། རྒྱན་ཉི་ཟླ་ལྟར་གསལ་མཛེས་པ་དེ། རྗེ་ཡིད་བཞིན་ནོར་བུ་སྤྲུལ་པའི་སྐུ། མཚན་ཡོངས་སུ་གྲགས་པའི་ལོ་ཙཱ་བ། ཁོང་དུར་ཁྲོད་རྒྱན་གྱིས་མཛེས་པར་བཞུགས། ཁྱེད་གུས་པའི་མིག་གིས་ལྟ་ཤེས་ན། དཔལ་རྡོ་རྗེ་འཆང་དང་ཞལ་ཡང་མཇལ། ཐུགས་བརྩེ་བས་བུ་བཞིན་སྐྱོང་བར་ངེས། དེ་སྦས་པ་ནང་གི་ཨུ་རྒྱན་ཡིན། ཇི་ལྟར་རྒྱ་གར་གྱི་དཔའ་ཞུ་མཛེས། མི་ཁྱོད་ཀྱི་བྱང་ཚོ་ང་མི་འདུག། བུ་ཁྱེའུ་ཆུང་སྐྱིད་དོ་འགྲོ་ས་ཉོ་གསུངས་ཏེ། ཁྱོད་རང་དེ་གི་མགོ་གོན་ཅི་ཏི་བི་དེ་ང་མི་དགོས། ང་དེ་ནི་ནང་གི་ཏི་བི་ནང་གི་ཏི་བི་ཙོགས་དེ་ད་ཅི་ཡོད་ཟེར་ན། བླ་མ་དེ་ནི་སྤྱི་གཙུག་ལ་བསྒོམས་ཏེ་ཡོད། དེ་ངའི་ནང་གི་ཏི་བི་ཡིན། དེ་ནི་ཕི་ལོགས་ནི་ང་རང་རྒྱ་གར་རི་པཎ་ཞུ་དེ་ང་ལ་གོན་ཅེས་ཡོད། དེ་སོང་པ་ཁྱོད་རང་དེ་ཏི་བི་དེ་ང་མི་དགོས་གསུངས་ཀྱག། ད་ང་ད་ཡི་ག་བོར་བཏང་ན་དེ་མང་པོ་ཞིག་འདུག་ད་རུང་། འོ་ད་ཐོ་རེ་ཡང་ཚར་ན་མི་ཚར་ཅི་ཞིག། འོ་ད་དེ་རིང་ཡི་ག་བོར་ས་ཡ་ཆོག། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག། དུས་གསུམ་གཤེགས་པའི་རྒྱལ་བ་ཐམས་ཅད་ཀྱིས། གསུངས་པ་གང་ལ་མཆོག་ཏུ་བསྔགས་པ་དེས། བདག་གཞན་དགེ་བའི་རྩ་བ་འདི་ཀུན་ཀྱང་། བཟང་པོ་སྤྱོད་ཕྱིར་རབ་ཏུ་བསྔོ་བར་བགྱི། གསུངས་པ་ནང་བཞིན། ད་ང་དང་དེ་ནས་རྗེ་བཙུན་མི་ལ་རས་པའི་རྣམ་ཐར་ཉན་པ་ལ་སོགས་པའི་དགེ་བའི་རྩ་བ་ཅི་དང་ཅི་ཞིག་བསགས་ཏེ་ཡོད་ན་ཡང་དེ་ཀུན་དེ་ནི་སེམས་ཅན་ནི་དོན་དུ་རྫོགས་པའི་སངས་རྒྱས་སི་གོ་འཕང་ཐོབ་ཅེས་སི་ཕི་ཡ། དེ་ནི་དུས་གསུམ་པའི་སངས་རྒྱས་རྒྱལ་སྲས་བྱང་ཆུབ་སེམས་དཔའ་ཁོང་ནི་བསྔོ་བ་ག་ཟུག་ཞིག་མཛད་དེ་ཡོད། དེའི་ཚོགས་ལ་དེ་ནི་ངའི་དགེ་བའི་རྩ་བ་དེ་ཡང་ཡོངས་སུ་བསྔོ་བར་བགྱིའོ་བསམ་སྟེ་བསྔོ་བ་མཛད་ཡ་ཇུ།